መርሐባ ብኩም ሓይሳም ወሓይሳት መተቅበለት ቴሌቪዝዮን ኤረትርያ። ቀደም ክልኤ ደቂቀት አው ሰለስ ደቂቀት ለገብእ ስሌማን ዐበ ቀረር ዐለ ሳልሰይት ከበር እንሰማዕና። ዮመቴኒ በዐል በክት እንደ ገኮ ሐተ ምና እትሊ ክርሲ እሊ እግል እትገሴ ክም አዳም ለወደውኒ መዓልሚንዬ ዝክርያት ናይ 45 ሰኖታት ሐደ እንደ አቅባልና እግል ንዳግም ቱ። መዓልመት ይርጋለም ውበት ትትበሀል። ናይለ ወክድ ለህይ ወራት፣ ናይለ ወክድ ለህይ ደሀይ፣ ናይለ ወክድ ለህይ መሰባል፣ ናይለ ወክድ ለህይ እህትማም፣ ናይለ ወክድ ለህይ ታሪክ እግል ንዳግም ቱ። መርሐባ ብኪ መዓልመት ይርጋለም። መርሐባ መሐመድ ጅማዕ። እሜ እግል ኢበለኪቱ፣ ህቼ እግል ኢበለኪቱ፣ ኩሉ ግን ኒጊስቲ ዮመቴኒ። እማ ምራትካ ኢባይ፣ አብሽር። ይርጋለም ምን አመጸት? ምዶል ናደለት? እብ ቀፎ። ይርጋለም ዲብ ምን አስመራ ደበዚቶ ልትበሀል አካን ዲቡ ዮም 22 ሸህር 5 1966 ትወለደት። ምን አቡሃ ውቤ በየነ ወምን እማ ፋና ብርሃነ ምኖም ትወለደት። ዕምርዬ እግል መድረሰት ክምሰል በጽሓ ወለት ስስ ሐምስ ሰነት አና ምን እዘ ረውደት ንብሉ ህሌና በዲር አዚለ ንብሉ ዐልና። ምን አዚለ እስክ ሓምሳይ ፈስል ፍኖተ ብርሃን ልትበሀል አካን ደርሰት። ሱሳይ ፈስል ወሳብዓይ ሄኒ ሰር ዲብ አዘ ዳሉል ልትበሀል ለሀላ በዲር መለስተኛ ንብሉ ዐልና። ዲቡ ዋሰለት 13 ሰነት ታ ክም በጽሓ ዕምራ ክም አክት መጋበየት በህለቱ። ሰውረት ፈግረት ዲብ ጀብሀት ሸዕብየት ክትትሓበር ዲቡ ተሓበረት። ሰነት ከም ገብእ? 1987 ዮም 10 ሸህር 3 ምና ቤት አለ ፈግረታ በህለቱ። ሐቆሁ እብ ከም ገበይ ብል ድርፎ በል፣ ጊንዳዕ በል፣ ፍልፍል በል ወምራራ ፍሸይ ወከረን በጽሐት። ምን ከረን አፍዓበት ብሌቃት ተድሪብ አቴት። ምስል እንደ ትደረብ ዐለት ሄኒ እንስሓብ ገብአ። ናይ እሊ ናይ ደቡብ ለዐለው ናይ ገለ ለዐለው ኩሎም እሎም ሸባባት ሰበት መጸው። ክም ሐዲስ ምስል ካምቦድያ ሐቆ ክልኤ ሸህር እንደ ድርብት ዐለት፣ ክም ሐዲስ ሄኒ ምስል ካምቦድያ አልፍ እንደ ቤለት አንበተት። ሐቆሁ ተድሪብ ክምሰል አትመመት ህዬ ቤት ምህሮ ሰውረት ትወዘዐት። ቤት ምህሮ ሰውረት አትየት። ቤት ምህሮ ሰውረት አወል ክም መረብየት ተአትየት ዐለት። ለወረቀታ ክም መረብየት ጋይሰት ዐለት። አይወ። ለአያም ለዐለው አበውና ወምደርሲና ህዬ ኦሮ ምና መስኡል ለዐላ ለዶል መስኡል ናይ ውዛረት ተዕሊም፣ ውዛረት እንዴ ገብእ ጨንፈር እምብሉ ዐልና። ፈረዕ ተዕሊም። ፈረዕ ልትበሀል ዐላ፣ ዲቡ ለዐላ። እላ ብግ ትግባእ፣ እንቲ ምግ ትግብእ መጸክ ቤለን እግል እናድል ቤልኩ። ካላስ እግላ ለዐለው፣ ተሓንቲሁ ለዐለው፣ እላ ንእሽ ሰበት ሌት ትድረስ ዕምርክ ከም ትቤሌኒ 13 ቤልኩ፣ 14 ቅሩብ ህሌኩ እቤሉ። ካላስ ትድረስ ቤላ። እንሰሓብ ትመጻና፣ እንሰሓብ ክሉ ግስናሁ። ምን ሐወልዕ ግህተብ፣ ምን ግህተብ ጀልሃንቲ፣ ምና ሳብዓይ ፈስል፣ ራብዓይ ፈስል እንደ አቅበለት፣ ምን ራብዓይ እስክ ሱሳይ ፈስል ህዬ። ምን ሳብዓይ ራብዓይ አቅበል። አበ እላ፣ እግልሚ ለትወቀለት ህታ ዐለት። ለትወቀለት ዲብ ቤት ምህሮ ሰውረት ለጽንሐተና ራብዓይታ። እንስሓብ ሰበት ገብአ፣ ምን ዜሮ ሰበት አንሰሓበው። እንስሓብ ሰበት ገብአ፣ ንኡስ ፈልከት በል፣ እሊ አዘ ብሎ ለዐልኮ። ጀልሃንቲ፣ ዜሮ። ጀልሃንቲ እሊ ኩሉ ሰልፍ ግህተብ ሐወልዕ። ሐቆ ሐወልዕ ግህተብ፣ ሐቆ ግህተብ ጀልሃንቲ ቱ። ሐቆ ግህተብ ህዬ ጀልሃንቲ ቱ። አዜ ለትወቀለት ራብዓይ ግለ አትመጋቡ ቅሩብ እንደ እንቶም እንስሓብ ሰበት ገብአ፣ ምን ራብዓይ ምትና ምግብ አንበትናሃ፣ ሓምሳይ ወሱሳይ ዲብ ጀልሃንቲ ደረስና። 1981 ሄኒ፣ አዘ ዲበ መድረሰት ሰውረት እንደርስ እንደ ህሌና፣ ክለባት ዐላ። አና ዲብ ክለብ ዕልም ዐልኮ። አው ክለብ ዕልም ሰበት ዐልኮ፣ ለዕልም ሄኒ ምስላ ሕክምና ሰበት ልትዋፈቅ፣ ሽውያ ምስላ ሐካይም ህዬ ዕላቀት ግሩም ዐላ እዬ። አዜ በስ እግልን ንሕና ማራ ብዙሓም ዐልና ወለሐካይም ሑዳት ተን፣ ላኪን ኩሉ ዐላ በስ ለሕማማት አዜ ክእና ህተን ሽውያ ልትዓዘባ ዶል ርኤ ግጥን ልጠቅልል ወየምክን ስሪንገት እቡ ሄኒ ፕሮኬይን ልብሎ ዐላ ህቱ እስሕብ ክልአስ ይሰስሓብ ልብላኒ እስሕብ ግል እብሊታት ክምሰል ረአው ዲባ ሕክምና እታ ክለብ አቴኮ። እታ ክለብ ሽውያ ንየት መዓለት ግሌ። ኣዘ ሓቆላ ናይ ማርያ ጀብሃ ሸዕብያት ሓቆ ኣትየቱ ናይ መድረሰት ኣወላይ ረድኢት ክትግባእ እንተትበሃልኮ ምን ጀልሃን መድረሰት ይኮ መጸክ ዲ ምድር ማሪ። መድረሰት ምግለ እድርስ እሊ የእምርኒ። ትግረይ የእምርኒ ሓበት። ወሓበት ይደረስኩን፣ ላኪን ምን መድረሰት ኣነ ነፍሰ ምና ደረሳት ለገይ ስለሌኮ። ኣዘ ምረብያት ለዓለያ፣ ምን ከረን ለመጻያ፣ ገለ ገለ ትግረ ለለኣምራ ለትባህለያ፣ ከራ፣ መዓልመት ነጃት ኣልኣሚን፣ መዓልመት ርስታ ገብረ መስቀል፣ ምን ከረን ዓብያ ሰበት ገብኣት ትግረ ለኣምራ እንደተባህለያ፣ ምና ምረብያት እግል እድርሳ ማርያ ገይሳ ዓለያ። ኣነ ሄ እግል ኣወላይ ረድኢት እንደትበህልኮ፣ ምና ፈገርኮ፣ ምን ጀልሃንቲ ዲብ ዓንበርበብ 3 ሸህር ኣወላይ ረድኢት በዲር ኣጋር ሓኪም ብሎ ለዓልና 3 ሸህር ዲቡ ደረስኮ። እግሉ ክም ደረስኮ ሓቆሁ ዮም 22 ሸህር 6 1981 ሄ ጃኒ ልብሉ ምድር ክልአ ለጠወን ለህለያ እታ ምግበን ኣትየኮ። ኣወል መጻትኪ ተጅርበትኪ ዲብ ምድር ማርያ ኮፍ ኣለ። ኣወል ለሳደፈየኪ ማለት ይትእምሮ እርድ፣ ይትእምሮ ምጅተማዕ፣ ይትእምሮ ህግየ፣ ይትእምሮ ዓዳት። ሕና ዮም ላኪን እንቲ ድሓን ለምድር ለማርያ ግለስሎም ወለቶም ክም እንቲ ዝዛገይ በይኮ። ባረከላ ፊክ፣ ባረከላ ፊክ። ምመስለካ ጅምዕ። እዘ፣ በዲር ናይ ዲብ ሰውረት እሊ ምሽዋርማ ገብኣም ገብእ ብላሊ ለትገይስ። ኣይዋ። ኣዘ ላሊ እንደ ንገይስ እንደትመየና ምን ጀልሃ፣ ምን ዓራግ፣ ምን ጀልሃንቲ ዲብ ዓራግ እንደመጸው ጸንሖና ቤት ምህሮ ሰውረት። እሊ ናይ ሱዳን ሽውያ ሰበት ዓላ ምስላ ተንዚም ፍገሩ ቤለዎም ከ ፈግረው ዲብ ዓራግ ጸንሖና። ሕና ለኣውላይ ረድኢት እንደርስ ዓልና ዲብ ዓንበርበብ። ኣዘ ዲብ ዓራግ ክመጻና ኣቡና መስኡልና ወሕውና ወናይ ንዳል መለሀይና ወልደ ማይክል ከበትየና። ኣዘ ወልደ ማይክል ቤሌና፣ ኣዘ እንትን ገይሳ ለህሌክን እግል ተእድርሳቱ፣ ለምድር ትገይሳ ለህሌክን ለሸዓብ ዲቡ ለሃላ ትግሬቱ፣ እንትን ለምድር ለዓቤክን ዲቡ ትግረ ሰበት ልትሃገው፣ ትግረ ሄ እንትን ካብ ተሓይሳ እንብል ክልክን ንሓረ ህሌና ብላ ብዓመቱ። ብዓመት እግል ከራ መዓልመት ነጃት ወመዓልመት ርስታ ገለ ሰባት ዓለያ። እንትን ከራ ኣርጋ ኣለም ወሻሹ ተኽለ የኒ እግል ኣወላይ ረድኢት ሓካይም ደጋእክን ገይሳ ህሌክን በይለና። ላኪን እትላ ግትብ ጠራ ይኮን። ምና ሸዓብ እንደ ደረስክን እግል ተእድርሳቱ። ያ ሰላም። ሓካይም ሌጣ ሕና እንደ ቤልክን ኢትስከባ ቤሌና። ኣደ ቤልኩ፣ ወልደ ማይክል፣ ሕና ኮፈ ግና እድርስ፣ ተፈሰልቱ፣ ኮፈ ግና እድርስ፣ ትግረይ ነእምር። መሰለን፣ ኣዘ መሃይካ ለሐመካ ግል ይበሉ፣ ሓዝየኮ፣ እባ ትግረይ ትብሉ ህሌኮ ኣደ። መሃይካ ትግል ይበሉ፣ ምን ይበሉ? መሃይካ ደሓን ህቱ ግና ግለ ክትበክን ትኖሸ ቤሌና። ወዳዋ ግለ ሀበኩምን እብሎም ሄ። ለዳዋ ኣዘ ሓቆ 8 ሰዓት ልትነሳእ ሓቆ ገኣ ሰዓት 6፣ ሰዓት 2፣ ሰዓት 10 ትብል። እሊ ኮፎ ይበሉ ቤሉ። ክናይ ትብልኝ ንርጋ ኣለም ቤሌኒ። ኣስቡሕ ዶላ ፈርድ፣ ኣዝህር ዶላ ሰላት፣ ያ ሰላም። ኣብ መቕረብ ዶላ ሰላት ወኣልዕሻ ትብሊ። ለሸዓብ ህቱ ትልአምር። ሰዓት እንደ ቤልክዩ እብ ሰዓት ግልግባይ። ሰዓት ለኤሎቡማ ጸናሓክ ቤሌኒ። እለን ከትባ ግልና። ሰቡረት ከትበየን እለን ከተብናህን። ከራ ኣና፣ ከራ ሻሽ ተኽለ እለን ትግረይ ነእምር ለዓልና፣ ከራ ናዝሬት፣ ከራ ብርሂን ድቡላ፣ ጽገ ፍስሃየ፣ እለን ከተብና በስብል ልግስና። እንደ እንገይስ ምን ዓራግ ሓስታ፣ ምን ሓስታ ዛራ ርከብ ባህለቼቱ። ዲብ ርከብ ኣዘ፣ ሰዋግ ናይ ዓብደላ ሙሳ፣ ኣምባሳደር ዓብደላ ሙሳ ለዓላ ወድ ሰለባ ልብሉ ጸንሔና። ካላስ ደርዘን እንድሕና እንደነስኤና ገዛ መደርስን ለገብአት ወሓኪም ለገብአት። ዮም ደርዘን ብማጽእኩም ህልየኩ ቤለዮም። ደርዘን ኣዋልድ ብማጽእኩም ህልየኩ ጃና ቤለዮም። ኣቴኪ። ጃና ኣቴና በስ። ጃና ኣቴና ሰዓት 3፣ ሰዓት 4 ጽብሓት ምድሩ ትለአቴና። እንደ ሰከብና ሓቆሁ ባዕደ ሽውያ ኣርድ ጸብሓ ኣተፍጠረውና ወግሩም ከበተውና። ትትፈከር ሰዓት 3፣ ሰዓት 4 ናይ ምሴ ገደይን ልብሉ ኣነ ይትረስዐኒ ኩል ርእሱ እላ ትሪብ ሓያቸ ግለ ትረስዓ ኣይቀድርኒ። ኣወለይ ታሪክ ታ። ኣውየ ገደይን፣ እሲቱ እንደ ማሕፀት ሓካይም ህለያ ቤለ ዲብ ኣብርሀት ገብረ መጻ። ኣብርሀት ምና ሓካይም ቤለት፣ ወለት ውበ ሳጢር ትትሌክት፣ ሳጢር ተርጅም ግልካ ሓራስ ልብሉህ ለኮ ጊስ ቤለተን። ሰልፌ ግስና፣ ግስና እመውልድ ጸንሓትና ኣላህ ይርሓማ፣ እመውልድ እሜ ኣምና እክድ እሴት ዓደ ዓለም ታለዓለት። ኩሉ እዩ ትረስዮ ላኪ። ትብል፣ ጢሾካ ሓቆ በላዕካ እባ። ትልሕሰኒ ኮድ ብተል ትሰብራ ጢሾ እየ ግን እስበር። ከፈ ትረሳዕ። እዘ ህታ ጸንሓተና ምስላ ሓራስ ዲቡ ጸንሓተና ሰልፍ ለትወለደት ወለታ ፋጥና ልቡላ ካልእ ለትወለዳ ኣዘ ለወለት ክም ሰልፈ ወለደት ኣነ ሓበት ሰበት ይእምር ለእሲት እሜ ኣምና መርሑመት ኣምና እክድ ጅና ካልእ ሃላ ቤለተኒ። ሚ ደንገጽኮ። ኣብሽሪ፣ ኣብሽሪ ጅና ካልእ ሃላ ቤለተኒ። ሓቆ 10 ደቂቀት ገብእ ይሄ ሕፃን መጻ። ለወለት ዓቤት በርዱ ለሕፃን ሓርሻ ፍዓ መስለኒ። ፋጥና ላኪን ቀደም 18 ሰነት ገለ ራክባታ ዓልኮ። ካላስ ብላ መጸና ኣዘታ ዓርቀይ ዓረግና ሕና ሓበት ይእምርኒ። ምንኬን ሕርበት ታለህሌት ሳጢር ሄ፣ ሳጢር ርስታ። ምንኬን ሕርበታ። ክና በልግል የብላ። ህታማ ትግረ ብዙሕ ተእምር ይዓለትኒ። ትብል እግል እየ። ሰሩ ገለ ልፍህማና፣ ሰሩ ገለ ብእሻረት። ረቢ ሰዓድየና ክበስ ተማም ካረጅና። ህተን ዳሕረያና፣ ኣከለትና በላዕና፣ ወነዊድና በላዕና። ስክ ኣካልና ኣቕበልና። ኣነ ወት ሰልፍ መጽእ ደልካ። ሓተ ምና ዓጃይብ ወላ ማለ ዲኢሊ ጀውለት ምስል ለግስና ወዳጉም ለዓለው። ምቻማዕ ጊት ከበት እኮ። እንቱማ ገለ ምቻማዕ ጊት ከበትኩሞ ኣው ቀየርኩሞ። ሚት ልምስጢር ዲኢሊ። እታ ሰልፍ ሕና ኣወል መጅተማዕ ቀየርና ኢተእክብዳ። መጅተማዕ ብዘበጥ እግል እርጋፍ ፋጥና ለቀየረያ ወለአድረሰያ። እርጋፍ ፋጥና ለስሜት ኪ ተግላ ወለ እርጋፍ ፋጥና ተስሜት ጀላብ፣ ጀላብ እግል ማርያቱ። እርጋፍ ፋጥና ብልሌኮ። ምን ማርያ አድረሰዋ፣ ዓለመዋ። እላ አዘ ለህሌት እርጋፍ ፋጥና ኣው ሲስተር እርጋ ኣለም ተአውቀ ወይ ተአውቀ፣ ተአውቀ ወይ ተአውቀ፣ እላ ደረጀት እላ ላብጽሓያ ሸዓብ ማርያቱ። እመ ምን ትብለኒ? ኣና ምን ቤት ምህሮ ሰውረት ትበጸኮ። ቤት ምህሮ ሰውረት ሄ ሑር ዓብያም ሕና። ሓተ ጸገም ለተኣጻግም ኣለምናኒ ክምራትካ። እንታ ለተእምራ ኣው እንታ ለትሰማዓካ ኣይ ሓጀት ይትሰትርኒ። ዶል ዶል ደረሳ ቤት ምህሮ ሰውረት፣ ምስል ኣዳም ኢሉ ትፈህሙኒ። ብዙሕ ዲብ ኣዳም ኢሉ እቱ ንዶል ልብል ኣዳም ሕና ከምሰሉ ይሕናኒ። ሕና ከማ ጀብሀት ሸዕብየት ለሓዝየተና ዓቤና በስ። ያ ሰላም። ጀብሀት ሸዕብየት ለሓዝየተና እቦ ዓቤና። የምክን መስእለት ገብአት መንገብእ፣ ሰአል ገብአት መንገብእ፣ ግልእላ መስኡልየታ ለልትሓመል ሀላ መንገብእ ጀብሀት ሸዕብየት ተትሓመላ። ላኪን ገለ ገለ ኣዳም ምን ልብል ብዙሕ ይሰምዑኒ፣ ምስል ኣዳም ይተዋፈቁ፣ ይዋፍቆ፣ ይሰምዑ፣ ይሰምዑ፣ ሕፉናምቶም ወሚታ ከምሰሉ ሕና ጀብሀት ሸዕብየት ዓስከሪ እንተገብአት መስኡላይ እንዳገብአው ይዓበውናኒ። እቲ ኣካን ኣብ ወእም እላ እዘል እግል ኣጀኒትና ለእንወድያ እንደወደው ለዓበውና ህቶም መስኡልየት ጀብሀት ሸዕብየት ኣርፍዕቶም ለዓለት መደርሲና ወመረብያትናቶም። እሊ ሄንሚቱ እሊ ሸዕብየት ሕና እንዳ ዓበይና ወፍቲ ወጠንየት ክም ለህለ ግልና ዓበየት። ያ ሰላም። እሊ ሽክሖማ ይኮን ብኣማን። ያ ሰላም። ሽክሖማ ይኮን። ኣዘ እብል ልግስና እቲ መጅተማዕ ግትእተ ሓቆ ጋእካ እግላ መጅተማዕ ግትምሰል ብካ። ምን መጅተማዕ ግልእ ክሰብ፣ ምን መጅተማዕ ግልእ ርባሕ፣ ርብሕ ግልእ ርከብ እንደ ቤልካ ኣትየካ ምገብእ እንታ ኣዳሚ እንታኒ። ያ ሰላም። እንታ እግል መጅተማዕ ግል ተእስነ እግሉ እንደ መሰልካ፣ እትጸገሙ እንደ ትጻገምካ። ወኣና ካብ ግል እርከብ ምንቱ እንደ ቤልካ ኣትየካ ሆም እንገብእ ላኪን ለርብሕ ናይካ እብ ኣመታ የእምሩ እታ ቀደምካ ጸንሐካ። ከሳርት። እታ ቀደምካ ጸንሐካ። ሸዓብ እጅተማዕ ሓቆ እሊ ወዴካሁ የሕተረምካሁ የኒ እንታ ኩል ዶል ትወድቕ። ኣዚ ለመጅተማዕ ቀየርክሙ ለትብለኒ ለህሌካ ብዘብጥ ኣና ናየት ለኸሰኒ መጅተማዕ ሸዓብ ማርያ እግልየት ለቀየረ። እላ ኣዘ ለህሌት እርጋለም ህዬ ክእና ለረበያ ህቱቱ። ኣዘ ምን ሸዓብ ማርያ ኣና ሸግለት፣ ምን ኪስ ሸግለት የምክን ወዴኮ ገብእ። ወዴኩማ ለተእተብል ይኮንኒ። እብ ኣዳም ለሰናዐያ፣ ያዕኒ፣ ኣዳም እላ ወረቀት ወእላ ቀለም መን ሰናዐያ? ኣዳም ቱ ለሰናዐያ። እባ ኣዳም ለሸቀያቱ ኣና ሸግለት ለህብኮም። ህቶም ለኪስ ለህበውኒ ላኪን፣ እላ ኣዘ ለህሌት እርጋለም ክምሰል ክእና ትበጥሩ ለወደዋ ህቶም ቶም ከኣናት ምኖም ደረስኮ። የሰላም መዓልመ። ሰልፍ ዲብ ተዕሊም ምትሸቃዕልኩም ለቤልካሃ? ምትሸቃዕልኩም። እታ መድረሰት ንምጻእ። ዲበ ግላ ኣቅብልታይ። ሰልፍ ለዓላ ወራታት ናይ ተና። እርጋለም ሐኪመት ንእንቲ መጸኪ። ዲብ ንዳል ሄኒ ሐተ ወራት ልቡሊ ይዓላኒ። ዲብ ኩሉ ተኣቲ። ኣና ሐኪም ኣና፣ ሕክምና የከሰኒ፣ ኣነ መደርስ ኣና፣ ተድሪሸ ኣነ ርያደት ግለ ድርስ ኣነ፣ ልቡሊ ይዓላኒ እባ ለዓለት። እርጋለም ወራትኪ ከም ሐኪም ኣጋር መጸኪ። ማዕለማት እርጋለም ላኪን ኩልና ክማ ንዘክረኪ ኣስክ ዮመት የኒ ከም መፋቅዶኪ። ባረከላ። እምንቲ፣ ማዕለማት እንቲ፣ ባረከላ። ሐኪመት እንቲ፣ ኩሉ ግእኪ። ባረከላ። ሚቱ ለና፣ ዮመቴን እንረክበ ለህሌና ትባ ንሰለ ንሕና ምንኩም ግን ንተዓለመ ለዲብና ዮም እንርእየ ለህሌና። ኣነ ሐኪም ሌጠ ኣነ ይሸቄ ንብል ኣነ ርያደት ኣነ ልብለካ። እንቱም ላኪን ክምሰሉ ይዓልኩም። ከምሰሉ ይዓልና። እታ ለትበሃልኳ ተእተ ይቀድራ ለትትበሃል የሌትኒ። ኣይዋ። ይትቀድራማ ጋዕካ እንደ ቀደርካሃ በስ ሸቐባታ። ያ ሰላም። ዳማታ። ክእና ተላዕለት። ኣዘ ኣና ዲብ ኣስማጥ ዓዳይ ትለእቴኮ ኣመተ ለትትበሃል ወዚዕም ለልትበሃሉ ቶም ለጸንሑ ንባግ ልምጸካ። ኣዘ ናይ እሎም ከምሰል እለ እዚ ስኩል ሄልዝ ልትበሃል ለሃላ ኣወላይ ረድኢት ናይላ መድረሰት። ኖስ ናይላ ሸዓብ ሐኪም ይኣናኒ። ናይላ ግላ መድረሰት ትለመጸኮ። እግልሚ ደረሳይ ሕማም ምስምሳ እንተወዳ ምና መድረሰት ግሊ ኣወል ዓፍየቱታ ወሓር ሄኒ ምና መድረሰት ምስላ ዕብሩ ለዕምር ግሊ ድረስ ባለው ጅቡ ሓር ግሊ ያቅብል። እላታ ለዓለት ናይና። ኣዘ ለአፍሱል ሰለስ ዓላ። ወለደረሳ 23 ነፈርቶም። ከራ ሓመድ ሸባ፣ ሓመድ ሽማዒል ዑመር ሓጅ። ሓመድ ሸባ። ኣይዋ፣ ከራ ካልድ ወድ ሕምድ፣ እሎም ዓድ ወድ ደፋዓላም ብሎም። ከራ ሆም ቶም ለዓለው፣ ከራ ሓመድ ኣድም ዑስማን ወድ ደፋዓላ፣ እሎም ቶም ኣዘ፣ ምና እዘከሮም ማለት እኒኩም ብዙሓም ቶም። ዲብ እሎም 23 ሓተ ወለት ሽማዒል ዑመር ሓጅ፣ ሓተ ወሌተት ሌጣ ዓለት እግልና። ኣዘ እሎም ሄኒ እግልሚ እባ ዕምሮም ቶም። ለዓባይ ሽውያ ኣጊድ ግልፎም ሰበት ገብኡ ኣጊድ ሽፍር ትሸፍግ በህለቱ። ለናእሽ ለገብኦ ህየ ሽውያ። ኣጊድ ለለሓፍዝ፣ ኣጊድ ለልትከበት ወኣጊድ ሽውያ ለገብእ ሃላ ይኮኒ። እብል ንዝማሞም ቶም እስታዝ ዝዒም ወኣመተ ነጋሴ። ኣዘ ለሰለስ ለእፍሱልታት። ጀረስ ዶል ትዘበጥ፣ ለፈስል ለኦሮ ኣመተ ተእተ ዲቡ፣ ለፈስል ለኦሮ ህየ ዝዒም ለእተ ዲቡ። ለፈስል ለኦሮ ላኪን ግል ፈንጠርቱ። ብኑት። ግል ትረፍቱ። ኣዘ ላ ገይሶ ላጀኒት ግልሚ ሰብ ንዋይቶም ወድንያሆም ግል ግንሑ ለሓዲ ይኮኒ ገይሶ። ወላ ኣምራ መድረሰትማ ከም ዓደድ እላ ብዙሕ እሊ ዓለት ለመንፈዓታ። ያ ሰላም። ኣዘ ትል ወቀት እሊ ኣዘ እቤላ ግል ኣመተ። ኣመት ኣምዕል ብሪማ ኣመተ ተእንጎገት ውዕል። ሕሳብ ህታ ተእደርስ፣ ዕልም ህታ ተእደርስ፣ ወትግረ ህታ ተእደርስ። ሰለስ ሕሰብ። ሰለስ፣ ሰልሲቱ ግል ሰለስ ፈስል። ስዕ ሕሰት ዲብ ኣምዕል በህለቱ። ኣይዋ። ወስታዝ ዝዒም ሄኒ ዓረቢ ሌጣት ለእምር። ትግረ ልትሃገ፣ ላኪን ለሓርፍ ይከትባኒ። ይከትባኒ። ሰበት ለዓረቢ ሌጣት ልከትብ። ኣዘ ምሰ ዶል መጺ ለፈስል እሊ ፈስል እሊ እንድፈንጠራ ጌሳ ከገለ ገለ ልብሎ ክለትሃጀኩ ሽዊ ኣነ ዓሰፍ ወደ። ኣነ መእወቃ ህሌኩ ኣነ ኣንሰር። ኣዚ ኣመተ እቤላ። ኦፈ ኣስቡሕ ለፈስል ለኦሮ ለተርፍ። ኦፈ ኣና የእተ ዲቡ። ግልምቲ ደይ ቤለተኒ። እንሻላህ እተልህዮማ። ግልሚ ለሕሰት ጸብጥ ቤላ። ኣሳጃዕተኒ። ከምሰሉ ቤልኪ፣ ወኣና ሽውያ ፈረህኩኒ ኢኮን፣ ኣናማ ሓስብ ላኪን ፈረህኮ። ካላ ሰኒ ወዴክ ቤለት። ኣሳጃዕተኒ ማራ ኣመተ ሕት ወእምታ። ያ ሰላም። ታለህሌት ሰላም ለሃባ በስ። ያ ሰላም። ያ ሰላም። ወዓፍየት። ኣዘ ኣስቡሕ ቀነጽኮ ከማ ኣእምር በስ መድረሰት ግስኩ። ኣዘ ምግቲ ኣድርስዮም ትቤለተኒ። ላላ ትልህያ ግለ እተልህዮም ትቤላ። ምግቲ እተልህዮም። ለህሌት ትልህያ ቤላ። ግስኮም ለእጀኒት ትግረ ሓበት ይእምርኒ። ኣዘ ስትፋ ሄኒ ለፈስል ከራ ሓመድ ሸባ ለህለው እታ ታፋድየት ዓለት መደረስ ይዓላ ዲባ። ህቱ ምስልና ግሩም ዐለ ልጅና፣ በስ ማራ እሕትራም ቡ ወግሩም ዲብ አዳም ለእተ እግል ዕላቀት ብኮ። ልሸብ ዕላቀት ቡ። አዜ አነ ትልህያ ጀዲድ ግለ ርእየኩም ትቤልኩም፣ ሰሩ ብሻረት ሰሩ ገለ። ህቶም ትልህያ ጀዲድ መምጸት ግልና ቤለኩም፣ ማራ ሸፍገው። እመን አረው ቤሎ። እምን አረው። እምን አረው፣ አና ክእና ተሖጻቱ። ተሖጻ ጀጋሕኮ፣ ወቶም ክእላ ክሉ ላብየቶ። አዘ ክእና አመጽእከ በስ እሊ፣ አዘ ስብን ግል ይበለካቶ፣ አዘ ስብን። ስብን አመርቂ በዲ አለ። ሓንዳይ እምብሉ። እለ ሓንዳይ ልብሉ ቤልኮ ከግነ በሪ፣ በሪ። እለ ላትን አምሩ። ስብንቱ። አሃ፣ እላ ፈሽለት ምየ። ጀዲድ የምጸኮኒ። ጀዲድ የሀብኮኒ። አዘ አንየባ፣ አንየባ ልብሉ እሊ ሓብል ለሸቁቡ አይዋ። ሙሉእ ተአስማጥ ዓዳይ። ለዓረት ንብሉ ለዓልና በዲር አዘ ይሃላ ይሃላ ትፈለ፣ ይሃላ ሰማን ይሃላ ባቀሪ። ወላ ዓረት ይሃላ፣ ዑበል ይሃላ፣ ወቀሰሊት ማ ሓዋንት ለጸንሐና። እዘ ያ ማራ ሰላም። አስተቅረብኮ። ያ ሰላም። በኬኮ ወላተ ምድር፣ ወላተ ምድር ክብንቲ ዳግም በኬኮ ወላሂ። በኬኮ ወላሂ። አና ስክብ አፍሩስ ጻንሕየቱ። አፍሩስ ዓድ አብራ ደሃል፣ ዓድ አብራ ደሃል ልትበህሉ ህለው ብል ከልከልቶም። ምን ከልከልኬን ሓምስ አፍሩስ ጻንሓ መየቶ። ዲቡ። አዘ ከምሰሉ ምን እብለካ እንታ ፈረስ እምበል እንሰር ክመጻካ ኬን ርእዩ እንታ። ይሄ አና ባርካ እሞ ሓምስ አፍሩስ ኦሮ ጻዕዳ፣ ክልኦት ሸገሪት ወክልኦት ህየ ቀይሒት አፍሩስ ጻንሓ መየቶ። ዓረት ዐላ። ተዓረት፣ ከብታ ዓረት ለአትዐሎ። ግልጣት ተላሊ። ሓይሳም ወሓይሳት መጣበላትና ምስል ማዕሉማት ይርጋለም ውበ ህሌና። ምን ክልአ ካን ግልጠት ተስሎ ለተሓዙ ተለፎንና 12 24 74 ተክም ሲለማስ ተለፎንና 12 24 54። ተላሊ ማዕሉማት። አዘ እላ ናይ ስብን ፈሽለት ይኮን። ግላ ፈጅራ ቤሎም ሓብል እንደ ጸበጥኩም ምጹ ቤሎም። ሓብል ጸብጠው ከመጸው። ፈስል ሌሃ አዘ ለፈስል ለካልአይት አዜማ ፈድየት ምደርስ አለባ። አፍገርኮም ቱ። አዘ እሽክታሕ ክልኦት ነፈር አብጠርኮም ለሓብል ክእና ለዋሉ እቤሎም። ህቶም ለዋሉ ወአነ አተ እሽክታሕ እብል። አርገ አለም እሊ ላቲ በዲርነ እምሩ እሊ እሽክታሕ ቱ ቤለውኒ። አዜማ የአውቄኮ ዓቅልየ ሰበራ። ጨነቅኩ ማራ። ግስኮ ምሴት እብ መቅረብ ክእና ጉስያም ደሕና ጀበነት እንደ እንሰተ ለልትነቀጥ አዘ ከምሰል እሊ ኣይኮን ለዓላ መድረሰት። አይዋ። ናይ ደረሳ ተመጽእ፣ ክራሱ ተመጽእ ትነቅጥ እግሉ። አይዋ። ሻረቱ። ወእቡት ለሸቀ። አዛ አዋልድና ጀኒትና አድረስና ይኮን፣ ጀኒትና አዋልጀ ክእና ዶል እብለን፣ ምደርስና ክእና ይቤልየና አይዋ፣ ንብላ ናቀጦ ናዕላ። ግና አልኩም፣ ነቀጥ ናቀጦ ዓልና። ግና ሽርጣት አቢ። አዘ ለነቀጦት ናይ ዓረብ ግል ነቅጥ ይቀድርኒ፣ ላኪን ናይ ሕሩፋት እግል አመተ ሰዓዳ ምሰይቱ፣ ባጠርየቱ፣ መብረተ ይሃላኒ፣ አዘ አውሄኒ እያቱ። አዘ የአኸ አመተ ዮማ ፈሸልኮ፣ እሊ ነእምሩ ቤለውኒ፣ ላኪን ከተብኳ እሽክታሕ ልቡላ ቤለውኒ ለስብንማ ካትበት አነ። ደሓን አብሽርኪ በስ እንቲ እንደ አፍገርኪ ትልህያት ተልሆው ሕለው ምን ትቢሎማ ኢልትፈንጠሩኒ አብሽርኪ ስእየት ቤለተኒ። ሓቆሃ ክራስ ሀቢ ንቤልኳ ክራስ ወቀለም ሀበት ነሰእኮ መስኡልየት ህታታ ለትጸብጡ። እክል ለሓዴኳ በስ እከትባ። እላ ሚታ እብሎም በስ እላ ሚታ እብሎም እከትባ። ሓቆ 3 ሸህር ሕሰት እብ ትግርኛ ግል አፍግሩ ወሕሳብ ግል አድርሶም ቱ ለተርፈቴ እንተ ተአተሚሙ ቤልኳ። ዮም ሰቦ 10 ሰናት ዲብ ምድር ትግሬ፣ ዲብ ምድር ሳሆ፣ ዲብ ምድር ዓፈር፣ ዲብ ምድር ናራ ደውደው ህጌ ሊለምረ መዓልሚን ኣሎ። ኮ ቀደርክዩ? ከፎ ቀደርክዩ? እሊ እማት ማርያ ክሱሰን ናይ እማት ማርያ እንደ ለዓፉን ለሰብ ማይ ኢለአደርሱ በለቸ ይኮኒኒ ለአደርሶ። ላኪን ዘባን ለሂማ ዐለ መስለካ። ከረም ዲብ ምድሮም መጽኦ ወሓጋይ ሄኒ እግል ልሽቀው ሶዳን ገይሶ ዐለው። አዘ ሱዳን ሐቆ ጌሰው አይዋ ላኪን ወገለ ልብሎ። እለ እዘ ምነ ዐረብ ለመጽአቱ። አነ ትግረ እግል አምር ሐቆ ጋእኮ ላኪን ምን አጀኒት ምን እማት እግል እድርስ ለብዬ። አልምህም አነ ሕሳቤ ክምሰሎ ዐላ፣ ፍክሬ ክምሰሎ ዐላ። አዘ ምን እማት እገይስ። አነ ላኪን እንደ ኢብል ፈገርኩ ምን ማርያም ንብለካ ወላ ሐሰት ኢኮኒኒ። ያ ሰላም። ያ ሰላም። አይዋ፣ ኩሉ ርእሱ ይፈትያኒ። አበ ከንሮ ሴማ እምበል ደሓን። ክሱሰን እለ ዘዓታት እለን ህየ ማራ እታ ነፍሼ ማራ ልወድያን ዐለያ። ከወፎ ትነፋዕ በን ምን ማ የእምረን፣ ላኪን ማ ሄሎ። ሄሎ፣ ቴሌፎን ማጽና። ሄሎ፣ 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 ሰማኒ ለቀ ምን ግዲበ? ሄሎ፣ ናተላለም ዓለመ። ኣዘ ነፍሳ ለናይ ትግረ ካብ ነሳ ዓልኩ። እላ ምን እማታ። ግን እማት ማርያ ሰነ ኣትዕብተን ኣና ወላሂ። እቲ ረኣስ ከልዕ ድራር ኣጀኒር እንተ በሽል እላ ምትትበሃል፣ እላ ሞከሽ፣ እላ ፈሉጭ፣ እላ ወሚ፣ እላ ወሚ። ኣዘ ምትወድ ህሌክ ምስለ ደቃኪ፣ ምስለ ነብሽርኪ፣ እታ ዓዳ ንገይስ። ምስለ ነብሽ ሓር ላቱ ኣስክ ዲብ ኣከለት ሬዶማት ሓራ ዓልኮ ምስለ ሌካ ኣከለት ሬዶ ተእምር ዲብ ኣከለት ሬዶማት ሓራ ዓልኮ። መጥሓን ታ ብዙሕ ኣነ የምረ። መጥሓን ከራ ኣለም፣ ከራ ኣመተ፣ ማሻኣላህ። ላኪን ኣና ብሽሎ ኣከለት ገድም። ሄሎ፣ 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 ሄሎ። ሄሎ፣ ሄሎ፣ ሰማዕካ ኣለኹ። ሄሎ፣ ሰላም። ምን ክብል? ኣነ መምህር ኣለም እዩ። ኣህለን መምህር ኣለም። መርሐባ ኣቦ። ዮመቴነ ኣስማት ክሩያ መለየና ምስል ወለት ውቤ። መርሐባ፣ መርሐባ መሐመድ ጀማል። እሞ ርእይቶኪ ቁሩብ ገለገለ ተቢና ወለት ውቤ ሌት ምስሌ ዕድል ንዓኪ። ኣይዋ። ኣይዋ፣ መርሐባ። መርሐባ ኣለም። እንታይ ድዩ ይመስለኩም? ብትግረ ተሃገ ዋላ ብትግርኛ? ባላ ሓዜክ፣ ብትግረ ተሃገ፣ ብትግረ። ባላ ሓዜክ። ሰኒ፣ እርጋኣለም ውቤ ምና ሰልፍ ለመጸያና ዲብ ማርያ ኣነ 81፣ 80 ከም ምደርሰት፣ ከም መዓልመት እንደገእኮ ዲብ ማርያ ከም መጸኮ፣ ወለት ውቤ ከም ሓኪመት እንደገአት መጸተና። ኣይዋ። ባጋ ህታ ሉቀት ናይ ትግረ ተኣምራ ይዓለትኒ። ኣይዋ። ላኪን እባ ህታ ለወዴቱ ጅሃድ፣ እባ ለወዴቱ መንፈዐ ተጠውር፣ እታ ለትወቀለ ደረጃ በጽሐት። ኣይዋ። خصوصا እግል ሽርሐ ለቀድር እርጋኣለም ውቤ ወሻሽ ተክሌ ሐበት ለአምራ ይዓለየን ከም ሐካይም መጸያ ወታ ለሐጭረ ወቅት እግላ ሉቀት ናይ ትግሬ እንደ ተዓለመያ፣ እንደ ኣመረያ፣ ከም ምደርሲን ወከም ሐካይም እንደ ገያ ምስልና ሸቂ ዐለያ። እግል ወለት ውበ እግል ሊበላ ለቀድር ምነ እግላ ሉቀት ናይ ትግረ ተማም እንደ ጸወረት፣ እታ ለትወቀለ ደረጃ ለበጽሐታ፣ ወእትሊ ደረጃ ለበጽሐት ሰኒ፣ ባህለቼ መቃበለት ለወዴኩም እግላ ናይ ኣማን ሐምደኩም ፈቴ። ኣደ ይማ ሰኣል ብየ ሰኣል ኣደ ትሽፈግ ግሊት መርሐባ ኣቦ፣ መርሐባ። ምስጢር ዓውቴኩም ሚት እንቱም ዲብል ምድሪ ለሸጌኩም ለሓልፈ ሳሙን ኣርባዕ ዮመት የኒ ርኤኮ ኪነ ኣርባዕ ሓምስ ዮመት የኒ ይርጋለም ርኤኮ ይመጸኩ ወለ ይፋቅደውክ ምስጢር ናይ ዓውቴኩም ማዕላ። ኣወል ላ ላ ኣነ የሰአለውኒኒ። ኣነ ዲብ ማርያ ለዓቤኮ ትውዕል እግል 10 ሰነት ለድረስኮ እታ ለትወቀለ ደረጀት እብ ሉቀትመ ለበጻሕኮ ዲብ ማርያቱ። ላኪን የሰአለውኒኒ ሱላሜ ወገአውየኒ ወፈራሕኮ ወጉስኮ ወርኤኩ። ላኪን ወላ ወላ ላ ምስጢር ዓውቴ ሚት ለዓዝመኒ ይዓልኮኒ። እግሎም ግን ኣትዓግቦም ትዛን ምስጢር ዓውቴኩም ሚት። ኣትዓግብዎም፣ ኣይወ፣ ኣትዓግብዎም። ብዕዳማ እግልና ለመስሎ ምስልና ለሸቁ ለዓለው ብዙሓት መደረሲን ሰበት ኣለዉ። እቶምማ ከም እሊ ለመስል መቃበለት ምስ ወድግሎማ ሰኒቱ። እግል ወለት ውበ ለመስሎማ ብዙሓት ሰበት ኣለዉ እግልና። ምስጢር ዓውቴኩም ቤልኮኪ። ምስጢር ዓውቴኩም። ምስጢር ዓውቴኩም። ወሮምና። ምስጢር ናይ ዓውቴናማ ሚቱ እንትብለኒ ውሕደቱ። ውሕደት ናይ መደረሲን ዓላ፣ ውሕደት ናይ መሳኡልና ዓላ፣ መስኡሊና ከረወለት ሻምበል፣ ወልደ ማይክል። ኣይዋ። እቡቱ ወሸዓብ መሰን ወኣማን ከበቴና፣ ክም ሕውና፣ ክም እምና፣ ለነኣይሽ ክም ሓውና፣ ለዓባይ ክም ኣበውና ወእማትና እንደገኡ ሰበት ከበተውና፣ እታ ለትወቀለት ደረጃ ትግልጽ ቃድራ። ለመደርሲናማ መረ ዋሕድ ውሕደት ዐለት እግልና፣ ለተሀየቤናታ እመሳእልና፣ ለተሀየቤናታ ሽቁል ዋጅብ ንሸቅዓልና። ዮመቴኒ ውላድኪ ዲብ አድረስክዮም፣ ዲብ ክል አካን፣ ዲብ ክል ፈሬዕ፣ ዲብ ክል መአሰሰት ዶል ጸንዖኪ፣ ምን ሽዑር ልሰማዕኪ መዓልማት? ያ ሰላም፣ ከረ እንታ ለመስሎ፣ ከረ ፋጥና ወለት ዐብድረሕማን ለመስሎ ደርኤ መረ ዋሕድ፣ ከረ ሐመድ ስዒድ፣ ከረ ሐመድ ስዒድ ሓምድ፣ እሎም ለመስሎ ብዙሓም ህለው። ዲብ ቅዋት ጀው ምትገይዝ፣ ዲብ ቅዋት ባሕርያ ምትገይዝ፣ ሓካይም ከረ ሐመድ ዕስማን ለመስሎ ደካትር ደርኤ መራ ልእላ ተዓብክዋ ተዕበት እንደ ገይት ይሰማዓኒ። ወመራ መራ ዋሕድ መብሱጣት ኣነ እብኩም ወላጄ። شكرا. ያ ሰላም ኣለም፣ ሽኩረን። شكرا، شكرا. ዓፍወን፣ ዓፍወን ሓቢቢ። እግል ወልቱ በማ ሰናይ ድእለይ ኣብጽሔኪ በሊ። ላ፣ ላ፣ ስቀተ፣ ስቀተ። ላ፣ ለመስሎማ ብዙሓት እኩያ ይህሌኮን፣ 3 ደቂቀት በከት ዲብ ኣስማጥ ቤለው። ኣይዋ፣ ከረሻሽ ተኽለ ለመስላመ ሰበትለያ፣ ከረ ወለት ኣልኣሚን፣ ሳጢር፣ ጨሪማ ብዙሓት ህለያ። ከረ ፋጥና ናቲ ህለያ። ከምን ለመስል ኢንሻላ፣ ወቅት ኢንሻላ፣ ኢንሻላ፣ ገነ እግል ዓረ እበንቱ። መርሐባ ይባ። የላ፣ መርሐባ፣ መርሐባ። معلمة ألم، شكرا. أهلا وسهلا. شكرا. عفوا، شكرا. عفوا. ሰኔት እንቲ ተኣለም ሕቼ ሰኔት እንቲ ማ ሕት ወመልህየት ዓልኪ ይኮኒ። ሰኔት እንቲ መትከብታይት ዓልኪ፣ እንቲ ምትከበት ኪናት እትሊ ደረጀት በጻሕና። ባረከ ለ ፊክ። معلمة 4 ደቂቀት ብከልብሉን ነው። ካልኣይ በርናምጅ ቤበለት። ኣብሽር። ብከለት እጃገር ዓልኮ፣ ምቸማዕ ዲ ተሓበርኮ፣ ምቸማዕ ግዜ በኔኒ ቤልኪኒ። ጋሻ ይኮ ምቸማዕ ለኣትዮ። ምስጢርኩም ትኮ፣ ስቀደ፣ ሕነ ግን ኣእምሮ ሊቀዳና ኣምረት ኣለኪ። ምስጢር ናይኩም ቱ። ምስጢራ ንዳልቱ ግን ኣእምሮ ይቀዳ። እሊ ምስጢር እሊቱ ግን ነበር። ዮመቴኑ ምቸማዕ ዲ ይትገይስኒ። ምቸማዕ። ተማና معلم እንተ ልባስካ ተነድፍ፣ ትሻመት ወትሄርር። እንቱም ላኪን جزء من مجتمع أو ክፋል ናይ ምጅተማዕ ገኩም። ንደረስኩም ለመጸኩም ቱ፣ ወላ መስኡልየት ለተሄበየኩም ቱ፣ ወላ ነወስኩም ለከላኩም ገለ ምጅተማዕ ገለ ትከላኩም። ኦሮ ከምን ኦሮ ግትፈንትዩ ትቀድርኒ። ሕና ለመስኡልየት ላበተና፣ ሕና እግል ኣብደየት ጀህል መጸና። ጀሃል ሸዓብና እብላ እዲሁ እላ እብ ሰለስ ጭብዕቱ እኒ ኢኮን፣ እብ ሓተ እብላ ግንፍለየው ፌርመት ግል እክረ ኣለቡን ለትብል ሰቕራት ዓለት ግልና። ያ ሰላም። ምን ለሐምቕ እብ ሰለስ ኣጫብዑ ግንፍለ እላተለ ወረያም ዳራ ብለን ሰለስ እለን ቀለም እንደ ጸብጣ ስሜቱ ግል እክተቡ። እሊ ትለ ሰቕራትና። ኣብ ደወት ቁቤት መሰለን ኣዘ ዲብ 83 ለመጸት። ሕና ላኪን እላ እግል ኣብ ደወት ቁቤት ገበይ ለፈትሐት ነፍሳ እላ እት ማርያ ለትፈትሐት። ዲብ 81 ተጅሪበት ምና ትነሰአት ግል ይበለካ ቀድር። ያ ሰላም። ክታተ። ኣዘ እለን ትብለን ለዓልካ ህየኒ ክሉ ምን ሕድ ኢሉ ትፈናተ ህየኒ። ጀብሀ ሸዕብየት በዲር ቀደሜሁ ዲብ ኣማክን ማ ጅርብት ዓለት። ላኪን ህጌ ኣማን ተሓይስ። እት ማርያ ጸላም ምሰል መጻና ጀብሀ ሸዕብየት ሓቆ ጀብሀት ተሕሪር ጌሰት ምኑ ጀብሀ ሸዕብየት ገራ ክም ከሬት ሴምዓይት እዝን ምን ረክበት ተዓወተት። ያ ሰላም። ሓታ ኣወል እላተ። እላ ለልትበረ ሀላ ምን ገብእ ተውሄኩ ለልትበረያ ሀላ ይመስለኒ። ያ ሰላም። ሴምዓይት እዝን ምን ረከብና ሕና ሄ ወቀይ ግነ እውቀ። ጀብሀ ሸዕብየት ሰበት ለእከተና ሕናማ ሸቕትና ግን ዋጅብና ግን ውደዱና ቤልና። ሸዓብማ ሓቕፌና። ህቱ እንደ ጸሚእ እግልና ኣስታ። ህቱ እንደ ልክእር እግልና ጸባሓ። ህቱ እንደ በይድ እግልና ኣድራራ። እብላ ሓሊብ ወማእ እንደ ጋእና መንግስትና እሊ ሽቕል ናይ ክልናቱ፣ መስኡልየት ናይ ክልናቱ፣ ናይ ሸዓብ ወናይ ምናድል ለልብሉ ይዓላኒ። መስኡልየት ናይ ክልና። ሓተ ናሕድያ ላዕልና ሜታ። ጥውርት ኤረትርያ ኮፎ ትትበኔታ። ያ ሰላም። ረአይና ሓተ ሰባት ዓላ ሄ ኦሮት ከእባ ለህሌት እግሉ ዲብ ሕድ እንደ ትፋህማ፣ ዲብ ሕድ እንደ ትመቃራሓ፣ ለለአምር ግላይ ለአምር፣ ለጸገም ለቡ ኣው ሽውያ ለሓወና ሄኒ ምና ምኑ ለሃላ ሽውያ ለፈደባ ምኑ መሳዕደት እንደረክብ እብል ልግስና። ኣዘ ኣግዳ ለዓለት እግልና ናይና ሜታ ናይና እሊ ዕላማ እምብሉ። ሀደፍ፣ ሀደፍና። ሀደፍ ናይና ማዕላ። ሀደፍና ሓታ ዓለት። እግል ብንየት፣ እግል ሓዳስ ኤርትርያ። ብንየት ሓዳስ ኤርትርያ። ያ ሰላም። ሓዳስ ኤርትርያ ክትትበና ሓቆት ሄ ገበአት ሄ ለሰለስ ኣባይ ግለት ረፋዕ ምናቡ። ኦሮ ለኣባይ ልእሉ ነአምር መስተዕመራይቱ። ኣይዋ። ካልእ ሳፍራቱ ወሳልስ ሄ ጀህልቱ። ጀህልቱ። ያ ሰላም። ያ ሰላም። ኣዘ ጀህል እብ ኣድረሶት ወሳፍራ እብ ሽቅል። ቶሬት ወኣባይ ሄ እብ ጠልገት። ያ ሰላም። ዲኢላ ገለ ክፈላት። معلمة ይርጋለም ውቤ፣ ድግም ክጥዕም ህግያ ክራታት ወሮምና ሰውረት ኤሪትርያ ለከልቀቶ መብዳእ ኢራደት ፍክር ሀለዮት ነፍስካ ከልቀት ዮም ግን ኣመረ ብድዮ ነፍስካ ከልቀት ማለት ምጅተማዕ ኣመሮት፣ ሰቃፈትካ ኣመሮት፣ ዓዳትካ ኣመሮት፣ ዲብ ምጅተማዕ መትሓባር መስኡልየትካ ረፍዓት ለደረስኩ ምንኪ መዓልመቼ እንቲ ኩሎም መደረሲን እግልኪ ሰምዑኪ እግል ሀሎ ሰእየት ብየ። ሓው ክልኤ ሳምን ካልኣይ ክፋል ምስልኪ እግል ኢደቱ። ሽኩረን መዓልመት ይርጋለም ሙቤ። ሽኩረን ወሌ። ወሌ ደረሳየ ድዩ ይብለካኒ። ኣነ ምና ኣዳምካ፣ ምና ዓድካ ለደረስኳ ካብ ሰበት በዝሕ ወሌ ሓመድ ጅምዕ። እሊማ እንተ ሓበን እየ እንተ ኣደ። ሽኩረን። ብለ ምስልካ ገሴኩ ሓበን እየ እንተ። ሽኩረን። ሽኩረን። ሓሳም ወሓሳት መታበለትና ምስል መዓልመት ይርጋለም ውቤ ለወዴናሃ መቃበለት እብ ሰበት ዝክርያት ዲብ ምዲርየት አስማጥ ለወዴተ ጀውለት ዐለት። ብዙሕቱ ዲብ ብዕድ በራምጃት ከማን እብ ትሉሉ እግል ነቅርቦቱ፣ ላኪን እለ እግል ዮም አወላይ ክፋል ዲለት መውለን ምስለ መጽእ በራምጅና እሰላመት።